ତ ସେତ୍କି ଟାଇମ୍ ଥି ନାରଦ ମୁନି ଆଇଲେ ଆର୍ କାଁ ବୋଲୁଛନ୍? ଆର୍ ସେ ସମୟ ସ୍ୱର୍ଗରୁ ଯେ ଦେବ ଋଷି ଆସି। ଓହୋ, ଦେବ ଋଷି ଆସି। କଦମ୍ବ ମୂଳରେ କୃଷ୍ଣ ନିକଟରେ ବସି ଯେ। ନନ୍ଦ ପୁଅ ଗୋ ପ୍ରଭୁ, ନନ୍ଦ ପୁଅ। 1600 ଗୋପୀ ମଧ୍ୟୁ ଗୁଟେ ଭାବ ଦିଏ ତାକୁ। ପ୍ରେମ କରି ମୁଇଁ ତାକୁ, ପ୍ରେମ କରି। ସଙ୍ଗତରେ ନେବି ସ୍ୱର୍ଗପୁରୀ। ପ୍ରେମ କରି ମୁଇଁ ତାକୁ, ପ୍ରେମ କରି। ନାରଦ ମୁନି ତାପରେ କୃଷ୍ଣ କାଁ ବୋଲୁଛନ୍? କାଣା କହିଲେ? ଆରେ ଶ୍ରୀକୃଷ୍ଣ କହିଲେ, ତୁମେ ଗୋପପୁର ଯିବ। ଓହୋ, ଗୋପପୁର ଯିବ। ଗୋପୀ ସଙ୍ଗତରେ ନାଚିବ କେଶବନି। ତାକୁ ନେବ ଘେନି, ତାକୁ ନେବ, ତାକୁ ନେବ, ତାକୁ ନେବ। ତାକୁ ନେଇ ସ୍ୱର୍ଗପୁର ଯିବ ରେ। ତାକୁ ନେବ ଘେନି, ତାକୁ ନେବ। ମୁନିକେ କହେଲେ, ତୁମେ ଗୋପପୁରକେ ଯ। ଯ। ଯେନ୍ ଗୋପୀ ଯେତେ ବି 1600 ଗୋପୀ ଅଛନ୍, ଗୁଟେ ବି ତାର ମୁନୁଷ ନାଇଁ ଥିବା, ଯେନ୍ଟା ଯଦି ଖାଲି ଥିବା, ସିଙ୍ଗଲ ଥିବା। ଆଚ୍ଛା। କେଶବ ବୋଇଲେ ହେଲା ଯେ କୃଷ୍ଣ। କୃଷ୍ଣ। କେନ୍ ହେ କୃଷ୍ଣ ଯଦି କେନ୍ ଗୋପୀ ପାଖେ ବି ନାଇଁ, କେନ୍ ଖାଲି ଗୋପୀ ଅଛେ। ଗୋପପୁରରେ ଘର, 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 ଯେତେ ଘର ବି ଯିବ, ଗୋପପୁରେ ଅଛନ୍। ଅଛନ୍। ଯେ ମାଇକିନା ଟୁକେଲ ମାନେ ଅଛନ୍। ହଁ। ତାଙ୍କର୍ ସାଙ୍ଗେ ତାଙ୍କର୍ ସ୍ୱାମୀ ନାଇଁ ଥିଲେ, ସେମାନଙ୍କୁ ତୁମେ ସ୍ୱର୍ଗଗାମୀ ହେବ, ସେମାନଙ୍କୁ ଧରି କରି ଯିବ ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତ ତାପରେ ନାରଦ କେନ୍ତା କଲେ? କାଣା କଲେ? ଆଗୋ ତାହା ଶୁଣି ନାରଦ ଯେ ଗୋପପୁର ଗଲା। ଓହୋ, ଗୋପପୁର ଗଲେ। ଗୋପପୁର ଗଲି ଗଲି ବୁଲି ନା ଦେଖିଲା ଯାଏ। ଖରା, ଖରା। ପୁରିଲା ଗୋପପୁର। ସବୁ ଘରେ ରହିଛନ୍ତି ସେ ନଟ ନାଗର। ସବୁ ଘରେ ରହିଛନ୍ତି ସେ ନଟ ନାଗର। ସବୁ ଘରେ ବୁଲିଲା ଗୋପପୁର। ନାରଦ ଗଲେ ଆର୍ ଗୋପପୁରକେ ସବ୍ ଦେଖୁଛନ୍ ଯେ ଗୁଟେ ବି ଖାଲି ଲୋକ୍ ନାଇଁ। ଘର, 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 ଘର। ଘର, ଘର, ଘର ବୁଲୁଛନ୍ ଯେ ସବୁ ଘରେ ସବୁ କୃଷ୍ଣ ଅଛନ୍। ଅଛନ୍। ଯାର୍ ଆରେ ଫଲସ ଯାର୍ ମାଝିକେ ତାର୍ ମୁନୁଷ। ସବକର୍ ତ ମୁନୁଷ ଗୁଟେ ଗୁଟେ ଅଛେ। ଅଛେ, ଦେଖିଲେ। ନାରଦ ଭାବଲା, ନାଇଁ, ଦୂତୀ ବୁଢ଼ୀ ପାଖକେ ଯାଏସି। ସେମାନେ ତ ବୁଢ଼ା ବୁଢ଼ୀ ହେଲେ। ବୁଢ଼ା ବୁଢ଼ୀ ଲୋକ୍, ଏ ବୁଢ଼ା ବୁଢ଼ୀ ପାଖେ ଆର୍ କିଏ ଥିବା? ହଁ। ମୁଇଁ ବୁଢ଼ୀକେ ଠିକ୍ ବୁଢ଼ା, ସେ ବୁଢ଼ୀକେ ମୁଇଁ ବୁଢ଼ା ଠିକ୍ ଯୁଡ଼ି ହେମୁ। ଆର୍ ଆମେ ସ୍ୱର୍ଗପୁରକେ ଯିମୁ, ଆର୍ ମାଝି ମୁନୁଷ ହେମୁ ବୋଇଲେ। ହଁ। ଦୂତୀ ବୁଢ଼ୀ ପାଖକେ ଯେତେବେଲେ ପହଞ୍ଚି ଯାଇଛନ୍, ଆଚ୍ଛା। ଦେଖିଦେଲେ ଯେ ସେ ପାଖେ ବି ଦୂତୀ ପାଖେ ବି ବୁଢ଼ା କୃଷ୍ଣ ରୂପ ଧରି କରି। ତୁମେ କଥା ନି କହୁଛ ଯେ ବାବୁ ହୁଙ୍କାର ଦଉଛ। ହୟ ଗୋ। ଆର୍ ଆମେ ଏଇଟା ବୋଇଲେ? ମାଇ କୁତନୀ। ହୟ, ହୟ। ସରମ ନି। ତ କାଣା କରିଛନ୍? କାଣା କଲେ? ସେ ଦୂତୀ ବୁଢ଼ୀ ପାଖେ ବି ବୁଢ଼ା କୃଷ୍ଣ ଗୋଟେ ରୂପ ଧରି କରି ସେ ପାଖେ ବି ଅଛନ୍। ହଁ, ଆଗୋ ନାରଦ ଦେଖିଦେଲେ। ହଁ। ଆଗୋ ବାବୁର କଥା ଶୁଣି ପାରୁଛ ତ? ବେଲେ ନାଇଁ ଶୁନବା ବେଲେ କ୍ଲିୟର କର୍ମା କାନ କୁଡ଼କୁଡ଼େ କରି। ତ ନାରଦ ଯେତେବେଲେ ଦେଖିଦେଲେ, ହଁ, ହଁ। ବାପରେ, ଏଇ କୃଷ୍ଣ ଗୋଟେ ଖୁବ୍ ବହୁତ ଖରାପ ଲୋକ ଗୁଟେ। ଖରାପ ମଣିଷ। ଇ 1600 ଗୋପୀର ମାନ ସବକର ଇଜ୍ଜତ ଲୁଟୁଛେ। ଲୁଟୁଛେ। ଶଲା ଇଟା ଗୋଟେ ବେସୁଆ କୃଷ୍ଣ, ଇଟା ଲମ୍ପଟ କୃଷ୍ଣ। ଏନ୍ତା କୃଷ୍ଣର ମୁହଁ ଦେଖିକରି ମୁଇଁ ପାପ କରିଛେ। ହଏ, ମୁଇଁ ପାପ କରିଛେ ବଏଲା। ଆଚ୍ଛା। ଆର୍ ନାରଦ କାଁ ବୋଲୁଛନ୍? ମନେ ମନେ ଭାବଲା। ଆଗୋ ମନେ ବିଚାରିଲି ଆଜି ପାପ ରଜିଲି। ଓହୋ, ପାପ ରଜିଲି। ବେଶ୍ୟା ଲମ୍ପଟ କୃଷ୍ଣକୁ ଦର୍ଶନ ଲଭିଲି ଯେ। ଯମୁନାରେ ମୁଁ ଆଗୋ, ଯମୁନାରେ, ଯମୁନାରେ, ଯମୁନାରେ। ସ୍ନାନ କରି ଯିବି ସ୍ୱର୍ଗପୁରେ ଯେ। ଭାବୁଛନ୍। ଭିଡିଓ ବନଉଥିବାର ଦେଖଉଛ ତୁମର ସଖାକେ ରାସ୍ତାଟା। ସେ ତୁମର ଭିଡିଓ କିଛି ଖରାପ ନାଇଁ ଲାଗୁଛି? ଆଗୋ, ଗୁଟେ କଥା କହମା। ମନ ଜାନସି ମନର କଥା ଜାନବା କିଏ? କିଏ? ଶରୀର ଭିତରେ ସନ୍ ସମିଛେ ସଲକେ ଦେବା କିଏ? ସଲକେ ଦେବା କିଏ? ଟେବୁଲ ଉପରେ ଚୌକି ଯାହା ଯେନ୍ତା। ଏ ନି। ଆଗୋ ଧକ୍ ଧକ୍ ମୋର ଦର୍ଦି କଲା ଛାତି। ତିନ୍ ଖଲେ ଖଲେ ଆ। ଆଗୋ ତମକୁ ଦେଖି ଚଲ୍ କଲା ମୋର ଛାତି। ନାଇଁ, ନାଇଁ, ହେଲା କବା। ଏ ପିଲାମାନଙ୍କୁ ତୁଇ ବନେଇ ବୋଲଛୁ ରେ ଭାଇ। ହେ ଲୋକର ପାଖକେ ନି ଯା। ଏନ୍ତା ଲୋକର ଯଦି ଥୁକ ଥୁକା ଛିଟିଲେ ତୁଇ ଖୁଦେ ପାପଲି ମରବୁ, ଦାଦୁ ହେବା ତତେ। ଏମାନେ ହେଲା କାମ। ଏ ଆଗୋ ଧକ୍ ଧକ୍ ମୋର ଦର୍ଦି କଲା ଛାତି। ଇ ତମକୁ ଦେଖି ଚଲ୍ କଲା ମୋର ଛାତି। ଭାଇ ଗୋ। ଇ ଧକ୍ ଧକ୍ ମୋର ଦର୍ଦି କଲା ଛାତି ରେ ମେରିଆ। ଇ ଗାରସୁଆ, ଇ କାହିଁ ଆଇଛୁ ତୁଇ ମଝା ରାତି? ହଏ, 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 ହଏ। ଏ ନନି। ପିଲାମାନକେ ଭଞ୍ଜା ଆଲା ଯେ କାଁ ଭୁଲ କାମ କରିଛ? ପାଏନ୍ ଗରମ କର, ଇମାନଙ୍କର ଦିହେଁ ପକା। ମାମୁର ଧନ ଭଞ୍ଜା ନି ଖାବା ଯେ କିଏ ଖାବା? ଆଗୋ ଧକ୍ ଧକ୍ ମୋର ଦର୍ଦି କଲା ଛାତି। ତମକୁ ଦେଖି ଚଲ୍ କଲା ମୋର ଛାତି। ଧକ୍ ଧକ୍ ମୋର ଦର୍ଦି କଲା ଛାତି। ତମକୁ ଦେଖି ଚଲ୍ କଲା ମୋର ଛାତି। ଧକ୍ ଧକ୍ ମୋର ଦର୍ଦି କଲା ଛାତି ରେ ମେରିଆ। କାହିଁ ଆଇଛୁ ତୁଇ ମଝା ରାତି? ଏ ଗାରସୁଆ, କାହିଁ ଆଇଛୁ ତୁଇ ମଝା ରାତି? ଆଗୋ ବାବୁ। ଆଗୋ। ଆଗୋ ନନ୍ଦର ପୁଅ ନୁହେଁ ବଂଶ ପିଲା। ଏ ସୁନ୍ଦର ଭାଇ। ଏ ପିଲା ତାର ଗୋଡ଼ ମାନକୁ ଦେ। ଛୋଟ ପିଲା ବୋଲି ଭାବୁଥିଲୁ। ଏ ଗୋ, ଛୋଟ ପିଲା ନାଇଁ ସେ ଜାଗା, ବୁଢ଼ା ବୁଢ଼ୀ। ଦେଖ, ପୁରା ଦେଖ। ଆର୍ ବର୍ଷେ ଦମ ଧର। ନାଇଁ, ନାଇଁ। ମୋରି।